ສະບາຍດີພີ່ນ້ອງ ທັກທາຍສະບາຍດີເດີ ສະບາຍດີພີ່ນ້ອງ ມາໄປບໍ່ສຸກສຸກ. ມື້ນີ້ອອກມາໄຮ່ມານາພີ່ນ້ອງ ມານາອັນເອື້ອຍຈິວ. ມື້ນີ້ເຮົາຊິພາກັນລົງໜອງພີ່ນ້ອງ. ມື້ນີ້ມາໃນທີມແບບນ້ອງໃສ່ເສື້ອປຸຍຈ້າ ມາໃນທີມເສື້ອປຸຍພີ່ນ້ອງ ມາກັບສາວໆເນາະ ແທນນ້ອງຟ້າໃສ. ດຽວຊິພາໄປເບິ່ງວ່າຊິພາກັນເຮັດຫຍັງ. ຕອນນີ້ສາວໆກຳລັງຕຽມຕົວ. ລົມເຢັນໆ. ໄປ ພາໄປຫາສາວໆ ພີ່ນ້ອງ. ບັນຍາກາດຢູ່ໄຮ່ຢູ່ນາ ລົມພັດເຢັນສະບາຍ. ໄປ ໄປເບິ່ງຢູ່ຖຽງນາເອື້ອຍຈິວພີ່ນ້ອງເອີຍ. ເຮັດຫຍັງ? ຊິນຸ່ງບິກິນີຫວາ? ຄ່ະ ທຳອະໄລກັນຄະທຸກຄົນ? ບ້າບໍ? ໄມ່ບອກຄ່ະ ບໍ່ບອກ. ທຳໄມເຮົາມາໃນທີມເສື້ອປຸຍຄະວັນນີ້? ບໍ່ ໝູ່ນະງາມເບິດ ເຮົານະເສື້ອເຮົານະ. ເຂົ້າມາ ເຂົ້າມາ ຊິໄປດຳນາຫວາ? ໄປດຳນາກັນນະ. ເຂົ້າມາດູ. ນ້ອງໃສ່ເສື້ອປຸຍເດີ ມື້ນີ້ເດີ. ມາໃນທີມສາວເສື້ອປຸຍຈ້າວັນນີ້. ຍາມມາດູສີເຫຼືອງໆ ຂອງເຮົານັ້ນຊີດກວ່າໝູ່. ອາກັບຫຼານກໍຊິມາໃນສີແບບແຈດໆແດ່ຈັກໜ້ອຍ. ສີຊົງອ່າງເຈົ້າ ບໍ່ໜ້ອຍແຫຼະເນາະ. ເຮັດຫຍັງກັນສາວໆ? ງາມ. หอยจูบ หอยที่รักนะ วันนี้นะ เราจะมาล่าหอยกันนะจ๊ะ หอยเจ้าจิ๋วนะ หอยขาว หอยดำ หอยเล่ หอย ສະບາຍດີເດີພີ່ນ້ອງ. ເດ້ ໄທກາວກໍຕາລົງໄປຫາ ວັນນີ້ເຮົາມາທຳອະໄລກັນຢູ່ໜອງນ້ຳ ມີຂອງນຳຈ້າ. ນັ້ນໆໆໆ ວ້າວ ວ້າວ ເອົາຂອງພາຍມັນຈະຄືດາວ. ເອົາມາ ເອົາມາ ເອົາແມ່ດາວ. ໄອ້ຈ້າ ຢ່າລົງນະ. ນີ້ຈະອ້າງຄາຕັ້ງກ້ອງນະ ມັນນະ ຄູນະເດ້. ອຸ້ຍ ໄອ້ຈ້າ ຢ່າລົງ ໄອ້ຈ້າ ປວດຫົວເດ້. ແມ່ຫຍັງກໍ ງົມຫອຍສາວຈິວ ໄປແຫຼະ ຫອຍຂາວ. ບໍ່ເຫັນວ່າມັນກິນຂີ້ເປັດຂີ້ໄກ່ ເປັນໄດ້ຊູ ມັນຄືເບິ່ງຫຼັງສາວໆ ປ້າດ ບໍ່ ເປັນໄດ້ຍັງມັກນະ. ຢ່າຫຼິ້ນນະລູກເພື່ອນເດີ. ໃຜແດ່ຈະເອົາໄມ້ໃຫຍ່ ໃຜຈະເອົາກົກໄມ້ໃຫຍ່. ຕ້ອງເດີ ຕ້ອງຈັບເປັນຄົນບໍ່? ເບິ່ງໃຫ້ໄອ້ບາງເອີຍ ມັນໄດ້ຢູ່ບໍ່ເຮົາ? ວ້າ ໂຕໃຫຍ່ມາກ. ຕົ້ມແນ່ນອນບໍ່ນີ້? ຈິວ ຈິວ. ເອົາ ເທນ ເທນ ເຈົ້າຕ້ອງມາຢູ່ທາງພີ້ ມາຢູ່ຂ້າງພີ້ແລ້ວກໍເກັບເອົາ. ໂຕນີ້ມັນເບິດແລ້ວ. ໂອ້ຍ ຕາກ້ອງຂ້ອຍບໍ່ລົງມາເດ້. ຕາກ້ອງລົງບໍ່ໄດ້ເດ້ ຄາຈັບກ້ອງ ພີ່ນ້ອງປ້ອງປາຍ. ໂອ້ຍ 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 ຫອຍດຳ ຫອຍຂາວ ມີເບິດມື້ນີ້. ໂອ້ຍ ໂອ້ຍ ເປັນຕາໜ່າຍຄັກ ຄັກອີ່ຫຼີ ເປັນຕາໜ່າຍຄັກແທ້. ວ້າຍ ໃຜຊິເບິ່ງຫອຍຫຍັງກໍເບິ່ງເດີ ມີເທິງຫອຍດຳ ຫອຍແຫຼ້. ໂອ້ຍ ຫອຍດຳ ຫອຍແຫຼ້ ຫອຍອະໄລກໍມີ. ຫອຍຫຍັງກໍມີເບິດເດີພີ່ນ້ອງ. ມາງົມຫອຍນຳກັນເດີ. ເລີດ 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 ສະແລນແຕນ. ງົມກີ່ໂມງ? ງົມກີ່ໂມງ? ມາເກັບຫອຍເດີພີ່ນ້ອງ ເກັບຫອຍເດີ. ມາງົມຫອຍນີ້ນະ ເຂົາຮຽກວ່າມາເກັບ ໂອ້ຍ ເຂົາຮຽກວ່າມາເກັບຫອຍຈ້າພີ່ນ້ອງ ເກັບຫອຍໜອງສາວຈິວບ້ານນາ. ທັກທາຍສະບາຍດີເດີພີ່ນ້ອງເດີ FC ສາວສຸນີ ນ້ອງຟ້າໃສ ສາວຈິວ ສາວແທນ ທຸກຊ່ອງເລີຍນະຄະ. ໂອ້ຍ ມີຮອດສະດຸ້ງເອີຍ. ເຮົານີ້ລະຊິເຕັ້ນສະດຸ້ງ. ສະຫວັດດີພໍ່ໆແມ່ໆທຸກທ່ານນະ. ປວດຫົວຕາກອງ. ໂອ້ຍ ສຽງຫົວບໍ່ໄດ້ເລີຍ ມັນຈະຄືຜີຊິອອກ. ເອົາຂຶ້ນດ້ວຍ ນີ້ໆໆ ວ້າວ ເຕັມເລີຍ. ເອົາກ້ອງມາແດ່ຄ່ະ. ວ້າວ ມັນເປັນຕາຢ້ານຢູ່ເດ້ລະ ມື້ນີ້ຂວາອ່ອນເດ້. ວ້າວ ຫອຍໃຫຍ່. ເຮີ້ຍ ຈົກເອງທັງໝົດ. ຫອຍໃຫຍ່ພີ່ນ້ອງ ຫອຍໃຫຍ່. ເວີມາເລີຍແທນ ເວີມາ. ລູກມັນຍາວນະ ເອົາແຕ່ແມ່ກັບພໍ່ມັນນະ. ເອົາເວີດຫັ້ນແຫຼະ ຊິເອົາໄປປູກ. ຄັນພວກນີ້ເກັບນະ ເອົາຮອດເລນມັນ. ບໍ່ໄດ້ເອົາ ບໍ່ໄດ້ເອົາ. ໂອ້ ບໍ່ພໍຂອງເອົາຕາໃຫ້ເລີຍ. ຕາປິວເຮີ້ຍ. ເອົາແມ່ຕົວໜ່ວຍໃຫຍ່ ໜ້ອຍໆ ເອົາ ໜ້ອຍໆ ເອົາໄວ້ ມັນໃຫຍ່ລູກ. ເດ້ລູກມັນເຫັນບໍ່? ລູກມັນອອກໃໝ່. ຫອຍຫຍັງຫັ້ນນະ? ຫອຍໂຂງນັ້ນນະ ຫອຍເຊີຣີ້ ຫອຍໂຂງ ຫອຍເຊີຣີ້ນະ ສາວຈິ້ວ. ໂອ້ຍ ທຳໄມມັນມືດ ຈ້ະ? ແມ່ນບໍ່ ຫຼືຫອຍໂຂງ? ຫອຍໂຂງ ຄັນຫອຍໂຂງນະ ເອົາໂລດ. ເອົາລົງໄວ້ໝ່ອງໃດ? ອ້າວ ເອົາໂລດ ໝ່ອງເກົ່າ. ກູເອົາຫຍັບໄປພຸ້ນ ໝໍ້ກູເອົາຫຍັບໄປພຸ້ນ ຫຍັບໄປພຸ້ນ. ມັນກໍຢູ່ໝ່ອງນີ້ແມ່ນບໍ່? ບໍ່ ເອົາຫຍັບໄປຫັ້ນ. ເດໆ ຍັງໂຕນີ້ ມັນຕື້ນໂພດ. ເອີ ເພາະວ່າອັນພວກທີ່ເອົາງາພ້າວລົງນະທຸກຄົນ ແບບເຮົາຢາກຫຍັງໄດ້ເຮົາກໍເອົາຫັ້ນເດ້. ແຕ່ບໍ່ຄ່ອຍກິນດອກ ເພາະວ່າບໍ່ຢາກ. ແມ່ນຫຍັງ ກົບ ມັນນະຄືດອກນະ. ແມ່ນະ ດູດາລາເຮີ້ຍ ຍົກດູສະດຸ້ງນະ. ກຸ້ງ ຄັນນັ້ນນະ ຍໍດູ ຮອດໃສແຫຼະ ດາວ ດາວ ອ້າວ ມີແຕ່ຄັນມັນຢູ່ ບໍ່ເຄີຍຢ່າງນີ້ນີ້ ປາມັນອອກເບິດ. ຍົກຂຶ້ນແຮງໆ ຍົກຂຶ້ນບາດໜຶ່ງ ສອນໃຫ້ນ້ອງດາຕິດສະດຸ້ງແຮງໆ. ໂອ້ຍ ມັນບໍ່ອອກໝົດບໍ່ປານະ. ເອີ ຫັ້ນເດ້ ເອົາແນ່ໆ ເອົາແຕ່ປາຊິວນະ ປາຊິວກັບກຸ້ງ ລູກປານິນປ່ອຍເດີ. ເອົາໄປຫັ້ນແຫຼະ ກຸ້ງກໍເອົາ ເອົາໄປຫັ້ນແຫຼະ ເກັບຢູ່ພີ້ ເອົາມາເກັບຢູ່ພີ້ ບໍ່ ໃຜຈະເກັບ ເກີບລົງມາແນ່ນີ້. ເອີ ເອົາອະໄລເກີບ ເຄີຍອະ ມານີ້ ມາ ມາພີ້ ດາວ ດາວຕຶກສະດຸ້ງ. ເອົາໄດ້ຊິເຫັນ ລູກປານິນນີ້ນະ ລູກປານິນນະປ່ອຍ ຈ້າ ກຸ້ງພີ່ນ້ອງ ກຸ້ງ. ເອີ ລູກປານິນນະປ່ອຍ ກຸ້ງລະເອົາ. ໂອ້ຍ ລູກບໍ່ເຫັນນະ ຍ່າງໄປແທ້ແມ່ລູກ ມັນບໍ່ໄດ້ອັນນັ້ນ. ເກັບກຸ້ງເມື່ອໃດ ບໍ່ໄດ້ກ້ອຍບໍ່ໄດ້ອາຍນີ້ ຄັກອີ່ຫຼີ. ເອີ ຄັກອີ່ຫຼີ. ຊິເອົາກຸ້ງມາໂຊ ມັນຊິເຕັ້ນລົງນ້ຳເບິດ. ໃສ່ເບິ່ງດູ. ມັນຍັງ ໂອ້ ກຸ້ງ ເອົາມາປົ່ນກິນ. ໃສ່ກອງ ໃສ່ກອງ. ໃນກຸ້ງນະ ພີ່ມັກງົມພີ່ເລີຍ ຖືມາ ບໍ່ເຄີຍເຫັນກຸ້ງ. ປາຊິວນະ ໄຂ່ເຕັມທ້ອງຢູ່ຕົງຊັ້ນ. ໃສ່ ແບບໍ່ທັນເຂົ້າ ກຸ້ງ ແບແຕ່ລະທີ ປ່ຽນບັນຍາກາດເດີພີ່ນ້ອງເດີ. ລົງໄວ້ ລົງໄວ້ ມັນຊິຕົກໂປະເປະໂປະເປະໄດ໋. ເຮົາກົດດາວອັນນັ້ນ ລູກແມ່. ເອົາ ຍໍຂຶ້ນສູງໆ ຍໍຂຶ້ນສູງໆ ແລ້ວກໍເກັບເອົາ. ເອີ ຍໍຂຶ້ນ. ເອີ ເອົາໃໝ່ ເອົາ ຜູ້ໜຶ່ງຢຽບເນາະ ຜູ້ໜຶ່ງຢຽບຫາງ ມັນຊິໄດ້ເຫນັບດາກກໍແລ້ວໄມ້ນະ. ປີນບໍ່ໄດ້ຫວາ? ເອີ ເຮັດບາດນີ້ ເຮັດ ຫອຍ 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 ຂີ້ດິນຫວາ? ນີ້ເບິດຫັ້ນແຫຼະ ຂີ້ດິນກໍໄດ້ ແຮງອ້ວນ. ຫອຍໃນຂີ້ດິນມັນຈະຕຸ້ຍ. ຢູ່ຫຼາຍອີ່ຫຼີເນາະ. ເອີ ກວາດໄຂ່ແທນ. ເຊີຣີ້ ອັນນະ ກຸ້ງ ອ້າ ມີໂຕໃຫຍ່ໆ. ໂອ້ຍ ສະມາມັກໃຫຍ່ ຊົມຈາກກະປື ເບິ່ງ ຊິເອົາເພິ່ນບໍ່? ເອົາເພິ່ນເບິ່ງ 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 ເອົານຳແດ່ ລູກປານິນມີແຕ່ຊ່ຳ ເອົານຳແດ່ ລູກປານິນນ້ອຍ ເອົານຳແດ່. ໃຊ່ວະ ທຳອິດຈຸ່ມມືລົງໄປຄືຄືແທ້. ມັນຢູ່ແຖວນັ້ນນະ. ໂອ້ ໂອ້ຍ ເດັກນ້ອຍໝູ່ນີ້ ໃຊ່ເອົາດາກກັນເຮົາ ດາກເພິ່ນແຫຼະ. ໂອ້ຍ ເວົ້າບໍ່ມ່ວນເລີຍ ຍາຍນີ້ ດາກເພິ່ນແຫຼະພີ່ ດາກຂາວ ດາກຂາວ. ເຫຼື້ອມໆ ມັນແດດ ມັນບໍ່ຄືມັນຄຶ້ມເນາະ ຖ່າຍຄລິບເນາະ ເຫຼື້ອມ ເຮົາໜ້ອຍ ເຮົາໜ້ອຍ ເອົາ ເພາະມັນຍັງແດດຢູ່ ມັນແດດ ມັນກໍເຫຼື້ອມ. ໂອ້ ພໍ່ແມ່ລູກ ສີ່ ເອີ ເຈົ້າສຸດຕົວນີ້ບໍ່ ພໍ່ແມ່ນີ້ ລູກສາວ ລູກຊາຍ. ເອີ ຄົບ ມາເປັນຄອບຄົວເລີຍ. ໄດ້ບໍ່ພີ່ດາວ? ໄດ້ໄໝຄະ? ໄດ້ໜ້ອຍໜຶ່ງ. ງົວຊິຂຶ້ນມາແລ້ວບໍ່? ກະ ຫົ້ມນີ້ມັນຂຶ້ນກະບໍ່ໄດ້ພໍກິນໄດ໋. ຂ້ອຍງົວຂ້ອຍບໍ່ຢາກ ຂ້ອຍຢາກໄດ້ກິນແນວໃດຂ້ອຍກະເອົາ ຫຍ້າພ້າວໜຶ່ງຂ້ອຍກະເຫຼືອ. ງຸບ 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 ຊ້ຳເອົາມາເທລົງຄືເກົ່າ. ພໍແລ້ວພີ່ ມັນໄກໂພດ. ໄປເກັບໃບຕອງນະ ໄອ້ແທນ. ໄອ້ແທນ ເກັບໃບຕອງ. ໃບຕອງນະ ງົວຂຶ້ນມາລຽບ ຮ້ອຍ ງົວຊິກິນ. ເອີ ມັນຊິປ່ອຍງົວຂຶ້ນມາແຫຼະ. ໂອ້ຍ ກຸ້ງ ກຸ້ງຕອດຂາ. ນີ້ ຕາຈິວເຕັມປາກ. ຊຳນານຈິງໆ. ຊຳນານຈິງໆ. ຍົກໆ ຕາເບິ່ງພີ່ນ້ອງ. ມັນຈະມີເຮີ້ຍ ເຮົາກວນຢູ່ພໍປານນັ້ນນະ. ເຮົາກວນໃຫ້ມັນເຂົ້າເຮີ້ຍເນາະ ແທນ. ໂອ້ ວ້າວ. ນີ້ ອອກນຳ ຕຶກສະດຸ້ງ. ຕຶກສະດຸ້ງ ອັນນີ້ໄມ່ໄດ້ເອົາປານະທຸກຄົນ. ເອົາກຸ້ງ. ເດ້ ລູກນະ ລູກນັ້ນຫຼາຍບໍ່ນີ້? ປານິນບໍ່? ປານິນນະ ເອີ ມັນກໍຊ່ຳນີ້ນະ ລູກປານິນນະ. ເອີ ນ້ອງຫຼາຍບໍ່ຢູ່ນານະ? ຈັກເດ້. ໂອ້ຍ ຕາຍ ເອົາ ໄປກ້ອຍຍອດນະຫະ ເຈົ້າບໍ່ເມືອວາຍ. ເອົາອັນເກັບຫອຍອອກ ເອົາກຸ້ງ ເຮົາຊິເອົາອອກຈາກອັນນີ້ ເຮົາເບິ່ງ ຊິເອົາອອກບໍ່ໄດ້ແລ້ວນີ້ ຕອນຂໍແຕ່ຂໍງ່າຍໆ. ເຮົາອາດຈະໝູອຸດົມສົມບູນຄັກພີ່ນ້ອງເອີຍ ນາເອື້ອຍຈິ້ວນະ. ຢູ່ພາວມັນ ມີກຸ້ງ ມີປາ ຫອຍເຕັມກະເຕັມຕັກຂ້ອຍຢູ່ພາວຢູ່ເນາະ. ເປື້ອນປະ ເປື້ອນ ມີກຸ້ງ ມີປາ ມີຫອຍ ມີ ໃນນາກໍມີເຂົ້າ ມີທຸກຢ່າງ ມີເປັດ ມີໄກ່ ອຸດົມສົມບູນມາກ. ໃຊ່ ມີທຸກຢ່າງ. ກຸ້ງ ໃກ້ຊິພໍປົ່ນແລ້ວ ກຸ້ງກໍໄດ້ ເປັດຈິ້ວຍໍ. ມີປາ ໃຫ້ທຸກຄົນປຸງນະ. ບໍ່ກິນອັນຕຶກໆ ອີກໜ້ອຍໜຶ່ງກໍບໍ່ກິນແຫຼະກຸ້ງ. ນີ້ ຫອຍກໍບັກຫຼາຍພີ່ນ້ອງເອີຍ ຄັກໆ ງົມຄາວດຽວ ງົມບ່ອນນ້ອຍໆໜຶ່ງ ເພາະວ່າໄດ້ຈົນເຄິ່ງຂອງພີ່ນ້ອງເອີຍ. ອອກມາຫາຢູ່ຫາກິນຢູ່ນາເອື້ອຍຈິ້ວ ອຸດົມສົມບູນພີ່ນ້ອງເອີຍ ຢູ່ໄຮ່ຢູ່ນາ ຢູ່ບ້ານເຮົາເນາະ ມີກຸ້ງ ມີປາ ມີຫອຍ ຢູ່ໃນໜອງໃນນາກໍມີເຂົ້າ ແລ້ວກໍຊິໄດ້ກັບແລ້ວພີ່ນ້ອງເອີຍ. ສຳລັບຄລິບນີ້ກໍຂໍຈົບຄລິບໄວ້ພຽງສ່ຳນີ້ກ່ອນເດີຈ້າ ພໍ້ກັນຄລິບໜ້າ.